มันเรื่องใดที่ตาจีจับร้องมิวเน่มิวต์มีเยียพ่อเย่สี่เซนเน่มิวต์มีมีอ่ะบอกจำเพิ่มป้าเปลี่ยวยี่สักชั่วยตาลูกชามุจำมาเชียบิวจำเพิ่มจีบีบุยตีปีนยาเบี้ยหอบเบี้ยวเวกที่จะมาชั่วยเนี่ยมันได้กูนายกมันเนี่ยเชี่ยกันมีเนี่ยเทิดดังจังปีนยากงยองทำมาออกมาพิลูกเขยลูกตียาบ้าเลยข้าหน้ามามิวเน่มิวต์มีเยียพ่อเอ็งก็ถ้าโดนหินหนึ่งเวก้าข้าหน้าจำป้าพิลูอะไรยี่เอ็ดจำยากูเช่นเรียนเบียร์จับบีเบียร์จับเห็นบีดูเสียงอุจิธนาเมื่อในอุจิยาสิทอมีตั้งเงาเมื่อมีมีบ่จำเพิ่มป้าเบียร์ยี่สักชาวไอ้ตาลูกชาวมุสาดเดินพี่บ่ลาวงตะไม้ยองเนี่ยจำเพิ่มกางเกงเสียงยามยากูดีปีนยาบีฮอบเบียร์สุนุยบ้านเรนเอาเมื่อในอุบลยาสิอุตเวกุลละกันเมื่อมีมีบ่จำเพิ่มเนี่ยเอ็งเรียนจำเพิ่มเสียงยาอากาเกงพิวทาร์ดอุบลยาเนี่ยเปียมุเปียดามยาโกเชิญเลนฮอบโยบีอคานาโกจบเต็งไลบาอคานาเนปัตตะบีမျိုးသမီးရအဖွဲ့ဝင်တူကအခုလိုပြောပါတယ်ကျမကတော့ကျောက်ပေါင်းမျိုးနဲ့မျိုးသမီးရအဖွဲ့ဝင်ဒေါ်ရွှေရမင်းမဖြစ်ပါတယ်ရှင်ကျမတို့ဒီနေ့မှာတော့ပညာရေးဌာနနဲ့ပူးပေါင်းပြီးတော့ကျောက်ပေါင်းမျိုးအမတ်နှစ်အထကမှာကျင်းပါတယ်မျိုးသမီးများဆိုင်ရာအကြံဖတ်မှုပပျောက်ရေး16ရက်တာလှုပ်ရှားမှုကျမကြီးရအခြေပြုအကျံဖတ်မှုအသိပညာပေး GBB အခမ်းအနားပဲဖြစ်ပါရဲ့ရှင်။လူဆောင်ရတဲ့နေရာမှာအမြို့နယ်ပြန်ဆက်မြို့နယ်ဥပဒေမြို့သမီးရမြို့နယ်မြို့သမီးရအဖွဲ့နဲ့ပြီးတော့ပညာရေးတို့နဲ့ပူးပေါင်းပြီးတော့မြို့သမီးများအပေါ်အကျံဖတ်မှုပပျောက်ရေးနဲ့ကာကွယ်ရေးဆိုင်ရာဥပဒေများကိုထည့်သွင်းအသိပညာပေးခဲ့ပါရဲ့ရှင်။အသိပညာပေးဟောပြောပွဲများအလင်းတင်တယ်လို့လှူဆောင်ပေးဖို့ကိုလည်းကျောင်းသူတူကအခုလိုပြောပါတယ်။မီးတီကျောင်းပေါင်းမျိုးနဲ့အခြေခံပညာအထက်တန်းကျောင်းပညာသင်ယူနေတဲ့ Grade 8ကျောင်းသူမမီတစ်ခါစားဖြစ်ပါတယ်။ဒီနေ့ကမြို့သမီးများပေါ်အကျန်းဖန်ပပျောက်ရေး16ရက်တာပြုလုပ်ခဲ့နေဖြစ်ပါတယ်။ဒီမျိုးဟောပြောခွင့်ပြုလုပ်ပြီးတဲ့အတွက်လည်းသမီးတို့မှာသိပညာအများကြီးရှိခဲ့ပါတယ်။အဲဒီအတွက်သမီးတို့ရာဆိုရင်နောက်လဲအလိုက်တင်တယ်လို့ဟောပြောခွင့်ဒီမျိုးဟောပြောခွင့်ပြုလုပ်ပြီးလို့လည်းသမီးတို့ဘက်ကနေပြီးတော့တောင်းဆိုချင်ပါတယ်။ဒီသတင်းကိုနေအောင်ပြန်ဆက်ကပေးပို့တာပါ။